ၵမ်းၼႆႉၼႆႉ ဢဝ်ဝႆႉၵွၼ်ႇ ၼႆမူတ်းၼႆႉ။ Yes, yes. ဢၼ်ၼႆႉတဵမ်လွင်ႈၼႃႇ။ ပဵၼ်ၼႆႉ တႄႉမၼ်းတဵမ်လွင်ႈလူးၼႆႉ။ ၽႃႇသႃႇဢင်းၵိတ်ႉဢႃႈ။ ၽႃႇသႃႇဢင်းၵိတ်ႉဢႃႈ။ သီႇ ပလိၼ်ႇၼႆႉ ဢိၵ်ႇၵႂႃႇ ၼႂ်းမႃး ၼႆႉ။ 38 ၼႆႉ သတ်းဝႃႈ။ ၵႃႈသတ်းၼႃႇ။ 72 ၼႆႉ။ 72။ ၼႆႉ တူၵ်း တူၵ်းယင်းဢႃႈ သီႇ 48 ၵေႃႈ 48 ၼႃႇ။ 46 ၶႃႈ။ 48။ 360 ၵူၺ်း။ တႃႇတႃႇၼႆႉ 360။